ལ་སོང་ལ་ཐུ་བ་མེད། ང་ཅག་གྲྭ་པ་བླ་མ་དགེ་སློང་ཞིག་གིས་སོང་ན་ནི་མ་ན་སྐུ་ཚེ་དེ་ནི་ཆུད་ཟོས་ལ་འཕྲོ་བརླག་བཏང་ཆ་ལ་དོ་ཙོགས་སི་ཐུ་བ་ཞིག་ཡང་ཅང་མེད། རྟག་ཏུ་དེ་ལ་ཡེངས་ཏེ་ཅི་བ་མ་ན་དེ་སོང་པོ་ལ་ཡང་སེད་མོ་འདུག། སྒྲིབ་སྦྱོང་སོགས་བྱེད་རྒྱུ་ལྷོད་ཨེར་ཞིང་གོ་སྐབས་མེད། རང་དེ་སྒྲིབ་སྦྱོང་ཅོ་ཅེས་ཀྱི་ཁ་ཏོན་དགེ་སྦྱོར་ཅོ་ཅེས་རྒྱུན་གྲོགས་སྟོན་ཅེས་སི་མ་ན་ལྷོད་ཡོང་ཆ་མེད་མོ་འདུག། སོང་པོ་ལ་ཡང་སེ། མཚན་མོ་ཉལ་བའི་དུས་སུ་ཚུན་ཆད་དུ་ཆུ་སུ་ང་སོང་རྩིས་ཀྱི་བསམ་པ་བློས་གཏོང་བ་དང་། ངེས་འབྱུང་གི་སྙིང་རྗེ་ངེས་འབྱུང་སྙིང་རྗེ་སོགས་ཀྱི་རྩ་བ་ཆད་མ་འདུག། མཚན་ལ་གཟིམས་སེ་གཉིད་དེ་ནང་གཉིད་པོ་མ་ཡོང་མ་སོང་བའི་བསམ་པ་བཏང་ཨེ་འདུག་གོ་མ་འདུག་ཡ་ལེ། དེ་ནི་ཡིན་ནོ་སོང་པ་འོ་ལ་གཉིད་མང་ཅིག་ཡོང་ཐིག་མི་འདུག་མ་ན་ལེ། འོ་ན་སོང་བའི་བསམ་པ་བཏང་ཨེ་འདུག་སེ། ཁྱེད་ནོ་དེ་ནི་གྲྭ་པ་དགེ་སློང་ཞིག་ད་མ་ན་ཁ་སང་ད་མ་ན། འོ་དེ་དགེ་སློང་པོ་དེ་ནི་སོང་བའི་བསམ་པ་བཏང་ཨེ་འདུག་སེ་གོ། སྙིང་རྗེ་མ་ན་རྩ་བ་ནས་ཆད་ཆད་མ་འདུག། ཏན་ཏན་ཡིན་ནོ་ག་ཅུ། དུས་རྟག་ཏུ་འཁྲུལ་བའི་གཞན་དབང་དུ་གྱུར་བ་ཡིན་ཏེ། སྔོན་རྗེ་བཙུན་མི་ལ་དགོན་སྡེ་ཞིག་ཏུ་བྱོན་ན་མི་འདུག། རྗེ་བཙུན་མི་ལ་རིན་པོ་ཆེ་དགོན་སྡེ་ག་སྐྱོད་པིན་མི་འདུག། སྔན་མ་བོད་ལ། མཚན་བྲག་ཁང་ཞིག་གི་སྒོ་རུ་གཟིམས་མཛད་པ། མཚན་ལ་བྲག་ཁང་ཡི་སྒོ་གདོང་ཞིག་ག་སྒོ་རེ་ག་དེ་ནས་གཟིམས་སེ་བཞུགས་སུ། རྗེ་བཙུན་མི་ལ་རིན་པོ་ཆེ། དེ་ན་གྲྭ་པ་ཞིག་ཡོད་པ་དེ་མཚན་མོ་ཉལ་ན་དེ་བྲག་ཁང་པའང་གྲྭ་པའི་གེ་སུ་མཚན་ལ་གྲྭ་པ་གཉིད་ལོགས། དེ་ནས་སང་ཉིན་ནི་ཞིག་གི་བ་དེ་གྲྭ་པ་ལ་ཐོ་ར་ལ་སྔ་ཏོག་པོ་ལ་དེ་ནས་བ་ཡིག་སད་ཅེས་སུ་བ་ཡིག་སད་ཅེས་བ། བ་ལང་། སད་རྒྱུ་ཡོད་པ་དེ་ཤ་ཀོ་བ་བཙོང་ཐབས་ལ་བསམ་བློ་བཏང་། ད་དགེ་སློང་གྲྭ་པ་བོ་གཟིམས་སེ་གཉིད་ལོག་སེ་ན་གཉིད་མ་ཡོང་མ་ན་དེ་ནས་སྔ་མོ་སད་ཅེས་སི་བ་ལང་ཤ་སག་དེ་སག་བསམ་པ་བཏང་སྟེ། བཙོང་ཅེས་ལ་བསམ་པ་བཏང་སྟེ། ད་བ་ལང་མགོ་ལ་ཙམ་ཙིག་རུག། མགོ་དེ་འདི་ཁུགས། མགོ་ལ་དེ་ཙིག་རིག་ཅ་རག། ལག་པ་དེ་ནས་སོག་པ་ལ་དེ་ཙིག་རིག་ཅ་རག། འོ་ཡ། དཔུང་པ་ལ་དཔུང་མགོ་ལ་དེ་ཙིག་རིག་ཅ་རག། ལག་ངར་ལ་དེ་ཙིག་རིག་ཅ་རག་ཟེར་ནས་བ་ལང་ཡ་མ་ན་མགོ་ན་བཏང་མཁན་ཅིག་རྐང་པ་སག་པ་ལ་རིན་ཅ། ནམ་ཅ་མཚན་ལ། གཉིད་མ་ཡོང་མ་དགེ་སློང་ཡ་སོང་། ཐམས་ཅད་ལ་སོང་རྩིས་བཏང་བ་མ་ན་རྩིས་ཁྱོང་མགོ་ན་ཕར་ལ་པགས་པ་ན་ཕར་ལ་ད་ཚང་མ་ན་ཕར་ལ་དེ་ཙིག་རིག་དེ་ཙིག་རིག་དེ་ཙིག་རིག་ཟེར་རྩིས་ཁྱོང་ཁྱོང་ཁྱོང་གཉིད་ཐུན་གཅིག་ཀྱང་ལོག་ལོང་མ་འཇུག་མ་ན་གཉིད་མ་ན་ཧྲིབ་ཅིག་ཡང་དཀྲུག་ཅིག་ཡང་མ་འོང་མ་ན། མཇུག་མ་མ་གཏོགས་པ་ཐམས་ཅད་ལ་གདིང་ཕོག་སྐ་མ་ནུ་བ་ལང་སྔ་མ་ལ་ན་རིན་ཆ་ཅེས་མ་སོང་། དོ་མེན་བ་ལང་གཟུགས་པོ་གང་མ་རིན་ཆ་ཚར་མ་ན་མཚན་ལ་ཡང་། སྔ་མ་ལ་དེ་ན་རིན་ཅི་བ་ཞིག་མ་ཆ་མ་ན་ནམ་ལངས་ཟེར་ནས་ཨོ། ནམ་པོ་ལངས་སོང་མ་ན་སྔ་མ་ལ་རིན་མ་ཆོད། དེ་ཁོ་རང་དེ་ད་ནམ་ཅབ་ལངས་པ་ན་དེ་ནས་མགྱོགས་པ་ཡང་ས་མ་ན་སྔ་ཏོག་ན་བཞེངས་སེ་འཕྲལ་དུ་ལངས་ན་ཆོས་སྤྱོད་དང་གཏོར་མ་གཏོང་བ་སོགས་བྱས། ད་གཏོར་མ་བཏང་མཁན་ཅོ་དེ་ནས་མ་ན་ཅི་ཐོང་རྒྱུན་གྲོགས་སྟོན། རྗེ་བཙུན་ད་དུང་ཡང་གཟིམས་ན་རྗེ་བཙུན་ན་སྒོར་ཡང་གཟིམས་སེ་བཞུགས་པ་ན་ཁོ་འོང་ན་དེ་ནས་གྲྭ་པ་རྗེ་བཙུན་གཟིམས་སེ་ནང་ཡོངས། ཁྱེད་ཆོས་པར་རློམ་པ་ལ། འོ་རྗེ་བཙུན་ཉེ་རང་ཆོས་པ་ཟེར་རོགས་པའི་མ་མ་ན་ད་རུང་ཡང་གཟིམས་སེ་བཞུགས་སེ་ཅི་བ་སེན་ཟེར་རྗེ་བཙུན་ལ་ཁྲེས། གྲྭ་པ་ཟེར་ནས། ཆོས་སྤྱོད་དང་བཟླས་བརྗོད་སོགས་གང་ཡང་བྱེད་མི་ནུས་པ་ད་དུང་ཡང་ཉལ་ན་བཟོད་པ་ལ་བྱ་བར་བྱེད། ཉེ་རང་བྱང་སེམས་མ་ན་མཁན་པོ་ནི་རྒྱུན་རོགས་རིག་ཆོས་རིག་ས་དང་ད་རུང་ཡང་གཟིམས་སེ་བཞུགས་སེ་ཟེར་རྗེ་བཙུན་རིན་པོ་ཆེ་ཁྲེས་སྐོར། རྗེ་བཙུན་གྱི་ཞལ་ན་ང་དུས་རྟག་ཏུ་དེ་ལྟར་གཉིད་འདུག་པ་ཞིག་མིན་ཀྱང་ང་ཞག་དང་གཉིད་ལོག་སེ་འདུག་མཁན་ཞིག་ད་མེན་མ། མདང་སུམ་ང་རང་ལ་བ་ཞིག་ཤར་རྒྱུ་ཡོད་པ། འོ་མདང་ང་བ་ཞིག་སད་ཅེས་པིན་མ། དོ་ལ་རིན་ཆ་དེ་འདུག་སེ་གཉིད་མ་ཡོང་སྟེ་ང་སྒོར་སྒོར་གཉིད་ལོག་སེ་འདུག་པ་རོ། བཙོང་ཐབས་ལ་བསམ་བློ་གཏོང་གིན་མཛད་པ་གཉིད་ལོག་མ་བྱུང་བ། ང་ནི་བ་ལང་པོ་བཙོང་ཅེས་སི་ཐབས་ལ་བསམ་བློ་བཏང་འདུག་པ་ན་ང་གཉིད་མ་ཡོང་མ། དེ་ནས་སྒོར་སྒོར་གཉིད་ཡོང་སེ་འདུག་སུ་ངོ་སེ་ཡ་ལེ་ཡ། ད་ནང་གཉིད་དུ་ཤོར་བར་འདུག་པ་གསུངས་པ། ཁོའི་མཚང་ལ་ཕོག་ན་སོང་མ་ན། དགེ་སློང་མ་ན་དེ་ནས་གྲྭ་པའི་མ་ན་ཤིང་ཀ་སེ་སོང་ལོ་མ་ན་མ་ན། ཁོ་རང་ཨ་ཅག་ས་མེད་འདུག་མཁན་ལ། འོ་ཡ། དཔེ་དེ་བཞིན་དུ་མ་འདུག་ཡ་ལེ། འདི་ཙོགས་ལ་དེ་ནས་ཚོང་ད་ཚོང་པའང་ལ་མ་ན་དཀགས་པོ་ཡོད་མ་ལེ་ནོག། དོན་དག་པོ་མ་ན་མཚན་ནི་གཉིད་མེད་ཉི་མའི་གཟའ་མེད་པ་དེ་ཚོང་ལ་བསམ་པ་བཏང་འདུག་ཅེས། དོ་ར་ད་ཤི་ཙ་ན་དེ་ཚོང་ལ་དེ་ནས་མ་ན་པ་འོ་དེ་པེ་ནེ་འོ་ནས་བསམ་པ་ཡོང་ཅེས། དེ་ནས་ཕར་བཏང་ཚུར་ལེན་ནས་བསམ་པ་ཡོང་ཅེས། དེ་ཚོ་ཁེ་ཀ་ན་མ་ཐོབ་འདི་ན་འོ་ན་དེ་ཚོ་ལུས་ས་མེན་ཅིག་ཤི་ཆ་བཞིན་ནོག་ཤི་ཙ་ན་དེ་ང་ཤི་ཆ་བཞིན་ནོག། དཀགས་པོ་ནོག་ཚོང་པ་འོ་ན། དེ་ཕི་ཡ་ས་པེ་རིག་ཆོས་རིག་ཉན་མ་སྐྱོད་ན་རྒྱ་ལ་སྐྱོད་ཆ་ཡིན་ནོག་ཟེར་ཞུ་ཞིག་ན་དེ་འོ་ན། ད་འོ་ན་མི་ཚེ་གང་པོ་དེ་ཚོང་ཧང་སྤ་སང་ན་དེ་ཧང་ཤ་སྤ་སྐྱེ་ཤི་ས་ན་ཡོང་ཆ་ཞིག་ནོག། དེ་ཁོ་མ་དེ་ཨ་དད་པོ་དེ་རྙོག་པོ་ཡང་མགྱོགས་པ་སྤང་མ་ཉན་ཆ་མེད་པ་ནོག་ཞུ་དེ་སྐྱོད་དེ། དཔེ་དེ་བཞིན་དུ་ད་ལྟ་ཡང་ཚོང་བྱེད་པ་རྣམས་ཉིན་དང་མཚན་དུ་ཚོང་རྩིས་ཀྱི་ནོ་བ་ཁོ་ན་བསམ་མནོ་ཁོ་ན་ལ་འཁྲུལ་ན་ཡེངས་ཤིང་འཆི་དུས་ཀྱང་དེའི་ངང་དུ་འཁྲུལ་ན་ཤིའོ། ཤི་ཙ་ན་དེ་ངང་དེ་ནས་ཤི་ན་དག་ས་ཟེར་མི་འདུག་ག་ཁ་ཅིག་ཡང་ཅིག་ཁྲིག་ཁེར་ཟེར་ཟེར་ཧྲུ་མ་ན་བེ་ངེ་ཅེག་ཅེག་ཟེར་ཅིག་ཤི་འདུག་ཟེར་མི་འདུག་ག་ལེ། འོ་ཟེར་བ་དང་སོ་རོ། བེ་ངེ་ཅེག་ཟེར་ཅིག་ཤུ་ད་བེ་ནས་ཡང་བེ་མང་པོ་ཡོད་དེ་ནོག་པ། ཁྲིག་ཁེར་ཟེར་རོ་ན་ལེ་འོ་ན་འབུམ་ཕྲག་ས་མེད། འོ་ན་ཤི་ཀིས་པ་ལ་དབུགས་ཆད་ཅིས་པ་ལ་འོ་དོ་ཟེར་ཤི་འདུག་ལོ། བེ་ངེ་ཤུ་ཟེར་ཅིག་འོ་དོ་ཙོགས་ཤིག་ཤོད་དེ་ནས་བཟང་པ་འོན། སོང་ས་ཁ་ནས་བཀག་སོང་ལ་བ་དེ་ནི། པད་དུ་མ་ན་སེམས་པའི་གཏིང་ནས་གཞན་ཡོད་དེ་ནི་བ་ཞུ་མ་ན་ཁོ་སོང་དང་ཅག་སེ་ཁོ་རང་འདོད་པོ་མ་ན་དེ་ནི་ཁ་སོང་ཁ་སོང་ཚང་མ་ཐུགས་སྲོ་མ་ཞིག་པ་ར་ཚང་མ། ཕྱི་དུས་ཀྱང་ནི་དེ་ང་མོ་ལ་འདུག་བ། ཕྱི་དུས་ཀྱང་དེ་ཁོ་ནའི་ནང་དུ་འཁྲུལ་ན་ཤི། དེ་སོང་པོ་ལ་འཁྲུལ་ན་ཤི་མ་འདུག་བ་ལེ། དེ་སྐད་ནི་རང་དེ་ནི་ད་གཉིས་པ་མ་བྱིན་པ་ལེན་པར་བཟོས་པས་ཞུས་ཡིན་ཡ་ལེ། དེ་ནི།